ଇ କେଛୁଟା ରାସ୍ତା ତରାରେ ଥିଲା ରୋଡ଼ରେ ଥିଲା ବେଲେ ଇ କେଛୁଟାକେ ଆମେ ଆନିକରି ଆଇଛୁ ଆଉ ଆମର ବନ୍ଧେ ଛାଡ଼ି ନେମୁ ବୋଲିକରି ଏଇଟା ଆଣିଲୁ ଯଦି ଏଇଟା ହିଁ ଯଦି ବାହାରେ କିଏ ଦେଖିଥିତେ ବେଲେ ଲୋକ ନେଇକରି ଏଇଟା ମାରି ନେଇକରି ଖାଇ ଦେଇଥିତେ ହେତିଲେ ଏଇଟା ବଞ୍ଚାବାର୍ ଲାଗି ଆମେ ଆମର ବନ୍ଧେ ଛାଡ଼ବାର୍ ଲାଗି ଏଇଟାକେ ଆନି ଆଇଛୁ ନିରୀହ ଜୀବଟେ ଲୋକ ଖାଇ ଦଉଛନ୍ ଇ ଜରିଥି ଆମେ ମାର୍କେଟିଂରେ ଆସୁଥିଲୁ ଇ ଜରିଥି ଧରିକରି ଆନି ଆଇଲି ଏଇଟା ଯାଉଛେ ଦେଖାମି କେନ୍ତା ଏଇଟାକେ ଆମେ ଛାଡ଼ୁଛୁ ଯେ ବଡ଼ଟେ କେଛୁ କେନ୍ତା ଡୁଙ୍ଗୁ ଇଆଡ଼େ ଡୁଙ୍ଗୁଛି ଏଠି ଚାଲ ମା ଆସ ଅନ୍ଧାରେ ଅନ୍ଧାରେ ବ୍ୟାଙ୍କ ବ୍ୟାଙ୍କ ଦିଅ ଦିଅ ଅନ୍ଧାରେ ଅନ୍ଧାରେ ଇହାଦେ ଆମେ ଯାଉଛୁ ଆମର ବନ୍ଦକେ ଆସ ମା ଆସ ତମର ଫୋନ୍ ଧରିଛ କେ ଫ୍ଲାସ୍ ଲାଇଟ୍ ଜଲୁଛେ ମୋର ବି ଫ୍ଲାସ୍ ଲାଇଟ୍ଟା ଜଲୁଛି ମୋବାଇଲ ଆଉ ଟିକେ ମା ଏ ଦେ ସେ କେଛୁ ଭିତରେ ବ୍ୟାଙ୍କ ଟି के नाड़ बोले इड़ के देख तो इटा इटा पहलू आम बाटे दियो ये छाड़मु याद जा बंची जा आराम से रहो वेट कर दिला बोलबो केनता पली गला देखलो हां गोलू तोर घर के आराम से रहो पानी खोजू तुला से मोर माँ एटा सांगे तिले आमे जाइतिलु आसुतुलु बेले बाटे देखलु कि एटा आनी धरी करे आलु और छाड़ी देलु हमर बंदे थैंक यू समस्ते एंता गुटे गुटे जीवन बचन दुनिया बदलीबा।